ບັກຫູດເຖິງວັດເຈົ້າ ຈາກເຮືອນເຂົາຄືວ່າ ພໍ່ແມ່ເໝັນຂີ້ໜ້າກັບບໍ່ໄດ້ຍ້ອນວ່າຊັງ ແນວຂີ້ຄ້ານແຕ່ຄັ້ງ ພໍ່ແມ່ລ້ຽງໃຊ້ບໍ່ໄປ ໄລ່ລີ້ໜີບໍ່ໄກ ບໍ່ໃສ່ໃຈດອກຄືນບ້ານ. ອອນຊອນເດີ ວ່າຊິກັບໄປບ້ານນັ້ນນາ ພໍ່ກັບແມ່ກະຮ້າຍ ຈັກຊິຈົ່ມອີ່ຫຍັງກະດໍບາດນີ້ລະ. ເຮົາຊິໄດ້ສຳບາຍ ບໍ່ມີໃຜໃຊ້ ບໍ່ມີໃຜຈົ່ມ ບໍ່ມີໃຜມາກວນ. ຫຼວງພໍ່ ຫຼວງພໍ່ ຢູ່ບໍ່ນໍເພິ່ນນີ້ ຫຼວງພໍ່ນີ້? ແມ່ນໃຜລະ? ບໍ່ຮູ້ຈັກຍາມນອນເວັນກູອີ່ຫຼີ. ແມ່ນມີເລື່ອງຫຍັງບັກຫູດ? ຫຼວງພໍ່ຄັບ ຜົມຖືກພໍ່ແມ່ໄລ່ອອກຈາກເຮືອນ ຢາກຊິມາຂໍເພິ່ງບາລະມີຫຼວງພໍ່ຢູ່ວັດຈັກສີ່ຊ່າຫ້າຄືນຄັບ. ໂອ້ ວັດນີ້ຕູ້ຮັບບໍລິຈາກຄືຫຼາຍແທ້ ມີ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ 20 ຕູ້ ເງິນກະເຕັມອາຍະ ມີຮອດ QR ໂຄດສະແກນຜ່ານໂທລະສັບ. ບັດນີ້ລະກູຊິລວຍ ລວຍ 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 ຈໍສະຫຼະອຶງຈຶ່ງ. ເຮີ້ຍ ຈຶ່ງ ຖ້າຊິມາຢູ່ວົງຢູ່ວັດອີ່ຫຼີ ກະຢ່າມາຂີ້ຄ້ານເດີ ຮູ້ຈັກເຮັດຄຸນປະໂຫຍດໃຫ້ປະເທດຊາດໃຫ້ສັງຄົມ. ວ່າແລ້ວ ກະຖ້າວ່າງເນີ້ຍ ມາພາຫຼວງພໍ່ໄປປັ່ນສະລັອດ ໄລຟ໌ສົດຕິກຕັອກ ຕອບແຊັດສີການຳເດີ. ຈາກເຮືອນຊານຂອງເຈົ້າ ເຖິງວັດເຮົາຢູ່ທ້ອງທີ່ ຄັນມາຢູ່ທາງພີ້ແນວຂີ້ຄ້ານແມ່ນບໍ່ຄື ມື້ອື່ນຕື່ນແຕ່ເຊົ້າມາຊ່ອຍເຮົາປູກບັກແຕງ ເທິງບັກຟັກບັກແຟງ ໃຫ້ແພງຄັກແດ່ເດີເຈົ້າ. ບັກຫູດເອີຍ ເຈົ້າຖືກໄລ່ອອກຈາກບ້ານ ເຮົາກໍຮູ້ຢູ່ວ່າຍ້ອນຫຍັງ. ເຈົ້າມາໃນໝ່ອງຂອງເຮົາແລ້ວ ແນວຂີ້ຄ້ານຢ່າຊິຈົ່ງ ໃຫ້ເອົາປົງຖິ້ມໄວ້ ດຶກໄປໄກຢ່າໄດ້ຍັງ ເຖິງຊິຜິດພາດໄປແລ້ວ ແກ້ໃໝ່ເດີ. ບັດມາຮອດຍາມເຊົ້າກະຊ່ອຍເຮົາປູກຢູ່ ແຕ່ເຮົາພັດບໍ່ຮູ້ວ່າມັນຖືນເຮັດລົງໄປ. ບັກຫູດຫົດຟັກແລ້ວ ກັບບັກແຟງແມ່ນກະແລ້ວ ຍັງແຕ່ບັກແຕງນ້ອຍ ນ້ຳກະໜ້ອຍແມ່ນບໍ່ຍັງ. ແນວຂີ້ຄ້ານມັນຄັກ ຄ້ານຍ່າງໄປຕັກນ້ຳ ຄ້ານຍ່າງຫາບຄຸນ້ຳ ຄ້ານຍ່າງກັບມາເຂົ້າ ຄ້ານ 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 ຍ້ອນວ່າຄ້ານກະຄິດແນວ ແນວນ້ຳຫຍັງລະເຈົ້າ ຈັ່ງຊິງ່າຍຫາໃກ້ ນ້ຳຫຼາຍກະບໍ່ພໍໜ້ອຍຄັກຕັກບໍ່ໄດ້ ກະຄິດຫາແນວນ້ຳ ນ້ຳຫຍັງນໍພໍໄດ້ ກະເລີຍຍ່ຽວໃສ່ເຈົ້າບັກແຕງນ້ອຍ ວ່າຕົ້ນຕ່ຳ. ໂອ້ຍ ເຮົາກະອຸດສ່າວ່າໃຫ້ເຈົ້າໜີຮ້ອນມາເພິ່ງເຢັນ ຢູ່ໃນວັດໃນວາ ເຈົ້າກະຍັງຂີ້ຄ້ານຄືເກົ່າເນາະ. ເອົ້າ ບັກແຕງຄືໃຫຍ່ງາມແທ້ລະ? ບັກແຕງໃຫຍ່ງາມລ້ຳ ຄຳວ່າງາມຫຼາຍ ບັກແຕງລາຍກາຍກັບ ງາມຄັກແມ່ນໜ່ວຍນີ້. ບັກແຕງກະໃຫຍ່ຂຶ້ນ ຍາມກາງຄືນກະຫຼ່ຽມລ້ຳ ຍາມກາງເວັນກະງາມລ້ຳ ຄົນຢາກໄດ້ແມ່ນທົ່ວເມືອງ. ແມ່ໃຫຍ່ແດງໄປພໍ້ເບິ່ງແລ້ວຄືຖືກໃຈ ຍ້ອນບັກແຕງໜ່ວຍໃນໃຫຍ່ສ່ຳບັກກອງຕຸ່ມ ເທິງສ່ຳຊຸມໄກ່ບ້ານ ຕີປົບໆສຽງດັງດີ ຍາຍແດງເຫັນກະມີຄວາມມັກເດີຢາກໄດ້. ໄດ້ບາຍຄຳມືຝັນແຕງໂມນັ້ນງາມຊ່ຳ ແມ່ຍາຍແດງເລີຍລັກຊ້ຳ ແຕງໂມເຈົ້າເອົາມາ. ປະຕິໂທ ບັກແຕງໜ່ວຍນີ້ຄືມາງາມຄັກແທ້ ຄືຄົນພໍ້ເນາະ ມາໜ່ວຍໃຫຍ່ຄັກແທ້ ຖ້າໄດ້ກິນຄືຊິຕາແຊບເປັນຕາຫວານແທ້ເນາະ ເປັນຕາລັກເອົາໄປຖວາຍພໍ່ພະຍາທ່ານແທ້ເນາະ ຄືຊິໄດ້ຄວາມດີຄວາມຊອບຢູ່ ອາດຊິໄດ້ມັນນີ້ຕອບແທນ ອິ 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 ອຸ້ຍ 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 ມີໃຜເຫັນບໍ່? ກະຕາມ ກູລັກແລ້ວເດີ ບໍ່ສົນແລ້ວວ່າບັກແຕງຜູ້ໃດ. ຂອງວັດກະຄືຂອງຟຣີ ເບິ່ງໃຫ້ດີໆ ບໍ່ມີຂອງໃຜ. ໂອ້ຍ ໃຜຄືຮ້ອງເພງມ່ວນແທ້ ດີໃຈຄັກກວ່າຖືກເລກກະມື້ນີ້ລະ. ພໍ່ເອີຍ ແມ່ເອີຍ ຂ້ອຍຊິເອົາໄປຖວາຍພໍ່ພະຍາ. ແຕງໂມໜ່ວຍງາມໆ ໄປຖວາຍເຈົ້າພະຍາທ່ານ ບັກແຕງມັນໜ່ວຍກ້ຽງ ງາມລ້ຳເປັນຕາກິນ ນາງລຸນເຫັນແລ້ວຄິດສິ້ນ ໃຈທະວິນດິນດານ ຄັນແຂ້ວແລ້ວກັດຟັນ ເປັນ ມັນເດີແຕງນີ້. ປະໂທ້ ບັກແຕງໜ່ວຍນີ້ ມັນຄືມາງາມ ມັນຄືມາເປັນຕາກິນຈັ່ງຊີ້ ໜ່ວຍໃຫຍ່ໆກ້ຽງໆ ເປັນຕາແຊບຄັກແທ້ນໍ. ຄັນນາງໄດ້ກິນບັກແຕງໜ່ວຍນີ້ ນາງນີ້ຄືຊິມີຄວາມສຸກຫາອີ່ຫຍັງປຽບບໍ່ໄດ້. ຄັນແມ່ນฉัນໄດ້ກິນນີ້ ຖ້າແມ່ນນາງໄດ້ລິ້ມລົດ ນາງຄືຊິຟິນ ຟິນ ຟິນ. ນາງບໍ່ໄຫວແລ້ວ ນາງຂໍກິນເລີຍນະເພຄະສະເດັດພໍ່. ລຸນໄດ້ກິນໄປແລ້ວ ບັກແຕງແກ້ວແຊວຊາ ລັກຈາກພໍ່ພະຍາ ບັກແຕງຢູ່ໃນໄສ້ ແຊບຄັກ ອຸ້ຍ ແຊບຫຼາຍ. ລຸນໄດ້ກິນກະພໍແຮງ ພໍແຮງແພງຄັກແມ່ນໜ່ວຍນີ້ ຍ້ອນວ່າເປັນຈັ່ງຊີ້ ບັກແຕງມີລິດທີ ໃຫ້ນອນຫຼັບສະຫຼົບປຸບ ຕຸບໆ ສຽງປຸກຂຶ້ນ ນາງກະຟື້ນຄືນໄປ. ວ້າຍ ແຕ່ວ່າທ້ອງຂ້ອຍໃຫຍ່ ມາແຕ່ໃສນໍເຈົ້າ? ທ້ອງຂ້ອຍໃຫຍ່ຍ້ອນຫຍັງ? ບໍ່ເຄີຍພັງໃຫ້ຊາຍອື່ນ. ກິນບັກແຕງແຕ່ມື້ຄືນ ແຕ່ທ້ອງໄຂ່ນາງຟື້ນ. ແຕ່ເກີດມາບໍ່ເຄີຍທື່ນ ຍາມດຶກມາກະຢູ່ບ້ານ ຍາມວິການກະບໍ່ອອກ ບໍ່ເຄີຍບອກຮັກໃຜ ແຕ່ໃນໄຂ່ຄືມີລູກ. ແສງຕາເວັນສາດສ່ອງເຂົ້າຫ້ອງນ້ອງພະນາງອອນ ໃນໃຈເປັນອອກຮ້ອນ ມັນຮ້ອນຮຸມກຸ້ມພະໄທ ດ້ວຍວ່ານາງຊິຈັບໄຂ້ ພາໃຫ້ກາຍສັ່ນໄຫວຫວັ່ນ ທັງຮູ້ສຶກເຖິງລາງແປ້ວບໍ່ຂາດແຄ້ວແທ້ນໍມື້ນີ້ນໍ. ພີ່ສີເມືອງ ໃຈເຮົາຄືເປັນຮູ້ສຶກບໍ່ດີຄັກແທ້ມື້ນີ້ ມັນຕ້ອງມີເລື່ອງຫຍັງແນ່ໆເລີຍ. ພະນາງເພິ່ງຕື່ນບັນທົມ ບໍ່ມີຫຍັງດອກເພຄະ ທຳໃຈໃຫ້ສະບາຍ. ດຽວຂະໜ້າ ໂອ້ ຂະນ້ອຍ ຊິໄປຍໍນ້ຳແຮ່ມາໃຫ້ຊ່ວຍໜ້າຊ່ວຍຕານະເພຄະ. ໃນທ້ອງພະໂລງ ພະຍາເຈົ້າເມືອງກັບພະມະເຫສີກຳລັງພູດຄຸຍເຖິງນາງລຸນ ລູກສາວຂອງຕົນ ວ່າມີອາການແປກໆໃນຊ່ວງນີ້. ມະເຫສີຂອງເຮົາ ເຈົ້າວ່າລຸນລູກຫຼ້າເຮົາ ຊ່ວງນີ້ມີອາການແປກໄປບໍ່? ໝ່ອມສັນກະສັງເກດຢູ່ຄະສະເດັດພີ່ ພັກຫຼັງມານີ້ ລູກຫຼ້າມີອາການແປກໄປ ຄ້າຍກັບເທື່ອທີ່ໝ່ອມສັນຖືພາເລີຍຄະສະເດັດພີ່. ບະ ມັນຄືຊິກ້າທຳຜິດຮີດຄອງແທ້ ມັນທ້ອງກັບໃຜ? ສີແປນ ມຶງໄປເອີ້ນມັນມາ ກູຊິຖາມມັນໃຫ້ຮູ້ຄວາມມື້ນີ້. ໃຈເຢັນໆເພຄະສະເດັດພີ່. ຖວາຍບັງຄົມເພຄະສະເດັດພໍ່ສະເດັດແມ່. ມຶງທ້ອງແມ່ນບໍ່? ບອກກູມາດຽວນີ້. ສະເດັດພີ່ ເວົ້ານຳລູກດີໆເພຄະ. ລູກຫຼ້າ ເຈົ້າບອກແມ່ມາຕາມຕົງ ມັນເກີດອີ່ຫຍັງຂຶ້ນກັບເຈົ້າລູກ? ພໍ່ແມ່ເອີຍ 3 ເດືອນກາຍມາລູກຮັກແນ່ປະຫຼາດລົ້ນ ເລີຍກຳໄວ້ແຕ່ຜູ້ດຽວ. ລູກບໍ່ເຄີຍຖືກກ່ຽວ ຫຼຽວມອງຮອດຊາຍໃດ ຊ່າງແປກໃຈພະໄທນາງ ເກີດມາເຫຼືອຫາຍ. ນ້ຳລາຍໄຫຼລູກຢາກສົມ ບັກມ່ວງດອງບັກຍົມອ່ອນ. ຊ່າງວ່າເນາະລູກຫຼ້າ. ອອກຮ້ອນຊວງຍາວໆ ເປັນຄືເຂົາຊິລອຍແຮງ. ຄຳຄິງນາງຄືຊິໄຂ້ ບໍ່ມີໃຜຊິຮູ້ເລື່ອງ. ລູກເຄືອງໃຈວ່າຊິເວົ້າ ກາບທູນເຈົ້າຕັ້ງແຕ່ດົນ. ລູກເລີຍເກັບເອົາໄວ້ ຢູ່ໃນໃຈບໍ່ກ້າເອີຍ. ຊິເກີດມີຄັນນ້ອຍຂຶ້ນມາໄດ້ດອກຈັ່ງໃດ. ລູກບໍ່ເຄີຍມີຊູ້ ຮອຍຜ້າປູລູກຍັງອຽມ. ລູກຫຼ້າເວົ້າຄວາມຈິງໄດ້ ຢ່າຂໍໃຫ້ໂປດຕັດສິນເປັນທຳເດີ. ລຸນຫຼ້າຍອມຮັບວ່າເປັນດັ່ງຄຳທີ່ສະເດັດພໍ່ສະເດັດແມ່ເວົ້າ, ແຕ່ລູກສາບານໄດ້ເພຄະ ວ່າລູກບໍ່ເຄີຍພາຊາຍໃດມານອນຮ່ວມເລີຍນະເພຄະສະເດັດພໍ່ສະເດັດແມ່. ມັນຊິເປັນໄປໄດ້ຈັ່ງໃດ? ທະຫານ ໄປປ່າວປະກາດໃຫ້ເຮົາ. ພໍ່ພະຍາເພິ່ນຕັ້ງເຄົ້າ ເນົ່າຢູ່ໃນຈິດໃຈມັນ ຊິລາກຄໍເອົາຫົວມັນ ຂ້າຫັນໂພດດອກຄືໝູ ປາດເອົາຫຳມັນມາສູ່ ສຽບຖິ້ມຢູ່ເພື່ອປະຈານ. ພໍ່ເຖົ້າທ່ານຊິຈັດງານ ລັນເອົາຂອງດອກຮ້ອງປ່າວ. ກູພໍ່ພະຍາເມືອງນີ້ ມີນາງລຸນທິດາສາວ ໃຜຢາກໄດ້ໃຫ້ມາເອົາ ຍ່າງເຂົ້າມາໃນວັງ ຕາມຮັບສັ່ງຄວາມໝາຍ. ຖືກ້ວຍມາຄົນລະໜ່ວຍ, ຄັນນາງລຸນເລືອກກ້ວຍເອົາໜ່ວຍໃຜ, ຜູ້ນັ້ນຊິໄດ້ເປັນໃຫຍ່ໃນໂຕຕົນເຈົ້າ. ເມືອງຂອງຊຸມໝູ່ເຮົາຊິເປັນດອງກັນດອກພາຍໜ້າ. ພໍສິ້ນສຸດສຽງແຊວຊອງ ຫຼັ່ນຄ້ອງດັງດອກແຊວສົງ, ເຫຼົ່າພໍ່ຊາຍໃຫຍ່ແລະນ້ອຍ ຕ່າງເລີ່ມຄ້ອຍດອກຫຼັ່ງມາ. ແນມເຫັນໜ່ວຍກ້ວຍລວຍລາຍ ຫຼັ່ງລຽງໄຫຼຢູ່ຕໍ່ໜ້າ, ເຫຼືອງອວຍລວຍງາມຕາ ພໍ່ພະຍາເພິ່ນຫຼຽວເບິ່ງ. ເຫັນສາມຄົນຢືນເຈີນເທີນ ເດີນດົງດອກລີລອຍຫາ. ພໍແຕ່ຫຼຽວເບິ່ງເຫັນໜ້າ ພໍ່ພະຍາເພິ່ນໃຈຊື່ນ, ຫຼາຍຄົນມານຳຄຶກຄື້ນ ຕື່ນຂຶ້ນຟັງຕາມລືຊາ. ຖືເອົາກ້ວຍໜ່ວຍຄາວາ ນີ້ລະແມ່ນເປັນພໍ່ຮ້າງ. ເພິ່ນຫັ້ນມີຮູບຮ່າງ ອີ່ມອວບໃຫຍ່ດອກໄພສານ, ມີເງິນທອງເຕັມບ້ານ ສີອົງອາດບັດທາໃຫຍ່. ຫົວກະລ້ານໂລ້ນຄືໄກ່ ແກ້ວແກ່ຖືກດົກຂົນ, ຫຼັງຄ້ອມງໍບໍ່ຄືຄົນ ເປັນໄດ້ຮອດເຈົ້າເມືອງບ້ານ. ກ້ວຍສອງໜ່ວຍແຮ່ງໜ່ວຍນ້ອຍ ສ່ຳນິ້ວກ້ອຍຂອງເດັກເລັກ, ເບິ່ງບໍ່ຄ່ອຍຕົງສະເປັກ ບໍ່ມັກກ້ວຍຂອງລູກເຂີຍ. ບັດໂຕຄົນບໍ່ເຄີຍເຫັນ ສີແຫຼ້ໆເອນໆ ຊາຍຊາດນັກຮົບ, ໜ້າຫຸ່ນຜິວກະມາຄົບ ສົມສ່ວນຫ້ວນເຂັ້ມຂຶມ. ຊື່ຍາພໍ່ແຫຼ້ຟ້າຄຶ້ມ ເຈົ້າເມືອງການຈະນະບູລີ, ມັກມາກໃນຝູງສະຕີ ບໍ່ມີເວັ້ນດອກເດີໝູ. ກ້ວຍໜ່ວຍສາມສີໃສໆ ເບິ່ງເປັນສີໃຫຍ່ໆຕູ້ໆ, ຄົນເອົາມາເບິ່ງກະຮູ້ ມາຊ່າງຫຼໍ່ຕາແພງຫຼາຍ. ຊື່ອ້າຍຂາວຢູ່ທາງຊ້າຍ ເປັນເດັກນ້ອຍດອກອ່ອນໆ, ຜິວແຫຼ້ໆ ຜົມສີບອນ, ຕາສີຟ້າຄືບັກຝຣັ່ງ. ແຕ່ງໂຕເກໂກ້ຄືຈັ່ງເສື້ອດຳຍືດກາງເກງຢີນ, ເດີນທາງມາຈາກທາງຕີນ ເມືອງພະພິດສະນຸໂລກ. ເບິ່ງເປັນຕາຖືກສະໂຫຼກ ພໍ່ພະຍາກັບລູກເຂີຍ, ອີ່ພໍ່ລາວກະເອີ່ຍປາກ ຢາກໄດ້ຄູ່ມາຢູ່ນຳ. ສຸດທ້າຍໂຄດພໍ່ແມ່ກ້ວຍ ຜິວນຽນແສນສວຍໜ່ວຍໃຫຍ່, ສີກະງາມກວ່າຂອງໃຜ, ອວບອ້າໂອ້ກວ່າຜູ້ອື່ນ. ຫຼຽວເບິ່ງຄົນຈົນວ່າຕື່ນ ມາບໍ່ຊື່ນດອກຄືຜີ, ຢ້ານຊິເປັນການກິນີ ຕຸ່ມເຕັມໂຕເປັນຕາຢ້ານ. ຊາດກຳເນີດກະຊາວບ້ານ ບໍ່ມີສັກດອກມີສີ, ໂຕກະສີດຳຂີ້ໝີ້ ຜູ້ຮ້າຍຫຼາຍຊິອາຍຄົນ. ນາງລຸນນັ້ນເປັນຮ້ອນຮົນ ຈັກຊິເລືອກກ້ວຍໜ່ວຍໃດ, ຍ້ອນຄວາມພໍ່ເພິ່ນຊິໃຫ້ ເຫັນແຕ່ກ້ວຍສີ່ໜ່ວຍມາ. ນ້ອງບໍ່ທັນເຄີຍເຫັນໜ້າໂຕຕົ້ນດອກຊຸມໝູ່ເຈົ້າ, ນາງກະເລີຍອຸກອັ່ງເອົ້າ ຈັກຊິເອົາດອກແນວໃດ. ເລີຍຫຍິບເອົາຕາມໃຈປາດຖະໜາໃນຈິດນ້ອງ, ເອົາຂຶ້ນມາບໍ່ຂັດຂ້ອງ ໝັ້ນຈິດໃຈໃນເຈົ້າຂອງ. ພີ່ນ້ອງເອີຍ, ກ້ວຍລວຍລາຍຫຼາຍໜ່ວຍລະລ້ານຕາ, ຮ່າງໜ່ວຍຍາວຄາວາ ເປັນຕາຫຍ້ຳເປັນຕາກືນ, ຮ່າງໜ່ວຍສັ້ນຈືນຖືນຕື່ນໂຕ, ສີໂກໂດເກເດເຊຊ້າຍເຊຂວາ, ອີນາງນ້ອຍຢາກຊິອ້າປາກອົມຄືຊິຫວານ, ນ້ຳໄຫຼຍ້ອຍຢາດໆ ໄຫຼຫຼາກລະຫວ່າງຂາ. ແມ່ນນ້ຳຫຍັງລະອີ່ຫຼ້າ ຄືສະມາຊິໄຫຼຫຼັ່ງ, ຍ່ຽງຟັງເບິ່ງຄືຈັ່ງສຽວສ້ານ ກຳກວມດອກຄວາມໝາຍ. ໂອ້ຍ ນີ້ມັນແມ່ນນ້ຳລາຍ ພໍ່ກະດາຍ ຊິຄິດຫຼາຍດອກເຮັດຫຍັງ, ບໍ່ໄດ້ເອົາມາທັງໝ່ອງນີ້ດອກເພຄະສະເດັດພໍ່. ນົບພາວະນາສາທຸການກັບລູກນ້ອຍຢູ່ໃນທ້ອງ, ພໍສິ້ນສຸດສຽງລັງຄ້ອງປ່ອງປ່າວຊິປະກາດ. ມືນາງລຸນຈັບບໍ່ພາດ ໄດ້ກ້ວຍໜ່ວຍບັກໃຫຍ່, ກ້ວຍໜ່ວຍນີ້ເປັນຂອງໃຜ ໂປດຈົ່ງໄດ້ສະແດງໂຕ. ສຽງບັກຫູດຕາໂລໂລແລ່ນຫຼົ່ນດອກຜ່າມາ, ກ້ວຍນີ້ເປັນຂອງຜູ້ຂ້າ ພໍ່ພະຍາພໍ່ຕາເອີຍ. ບັກຫູດນີ້ກະບໍ່ເຄີຍໄດ້ຮັບຄວາມຊິເຫັນໃຈ, ມື້ນີ້ຊິໄດ້ເປັນໃຫຍ່ ຄຽງຄອງຄູ່ດອກຜູ້ສາວ. ບັດຝ່າຍພໍ່ພະຍາທ້າວ ເທິງໂກດກິ້ວເທິງຜິດຫວັງ, ໄລ່ລູກໜີອອກຈາກວັງ ປາໂສຖິ້ມບໍ່ຫົວຊາ. ນາງລຸນເລີຍເປັນກຳພ້າ ທ່ວງທັນທີດອກທັນໃດ, ຍ້ອນອີ່ພໍ່ເພິ່ນຂັບໄລ່ ລູກສາວຫຼ້າບໍ່ກ້າລຸນ. ຊຸມມຶງໜີໄປໄກໆ ຢ່າເຂົ້າໃກ້ໃນວັງກູ, ກູບໍ່ຢາກຮັບ ບໍ່ຢາກຮູ້ ເອົາແຕ່ສູຊິໄປໃສ. ໃຫ້ສູຟ້າວອອກໄປກ່ອນໄກ່ແກ້ວຊິຂຶ້ນຂັນ. ຖ້າຊຸມມຶງໜີບໍ່ທັນ ກູຊິຂ້າໃຫ້ສູຕາຍ. ບັກຫູດເລີຍພາຍາຍ ລັບລວງລົງໄປຢູ່ປ່າ, ຖືເອົາມີດກັບພ້າ ແລ່ນລີ້ດອກໜີມານ ອີ່ພໍ່ເອີຍ. ສອງຜົວເມຍຖືກຂັບໄລ່ຈາກໝູ່ບ້ານມາຢູ່ປ່າ, ສ້າງກະທ່ອມຂຶ້ນມາດ້ວຍຮັກສາກັນໄວ້, ເອົາໃຈຕັ້ງຕໍ່ພະນາງ ຄວາມຫວັງວ່າຈະສ້າງທີ່ຢູ່ດອກອາໄສ ເລີຍຖາງປ່າເຂົ້າໄປ ເກີດສົງໄສໄດ້ຍິນຮ້ອງ ໃນໃຈເກີດຂຸ້ນຂ້ອງ ຄິດຕໍ່ໄດ້ຍິນສຽງ ຟັງສຳນຽງແລ້ວເດີນຕາມ ຍ່າງເດີນລ່ວງຍ້າຍ. ໂອ້ຍ ຕົ້ນໄມ້ນີ້ຄືຕົ້ນໄມ້ອະມະຕະບໍ? ຕົ້ນໄມ້ເກີດເໝືອນຜະດຸງພັດ ໄດ້ຍິນສຽງກ້ອງດັງກ້ອງ ເດີນຕາມຫາຈົນໄປພົບ ບັກລິງນ້ອຍຕີຄ້ອງໃຫຍ່ ກຳລັງຊິຕີຄ້ອງໃຫ້ມັນດັງ ແຕ່ທີແລກມັນກະຍັງມິດອິມຊິມຄືເກົ່າ ກະເລີຍລອງຕີເບິ່ງອີກຈັກເທື່ອ ແລ້ວສຽງຄ້ອງມັນກະດັງອອກມາສຽງດັງ ຄືພະຕີລະຄັງຍາມມື້ເຊົ້າ. ບັກຫູດຊິຈັບເອົາລິງ ຍ້ອນເຫັນລິງຕີຄ້ອງ ແລ້ວຕົ້ນໄມ້ກັບມາເກີດໃໝ່. ບັກຫູດເອີຍ ຄ້ອງນີ້ມີແມ່ນຄ້ອງທຳມະດາໃດ໋ ມັນຄືຄ້ອງແປງໂສມ ຕີປຸບ ຫຼໍ່ປັບ ຈົນມີຕ້ອງໄປນັ່ງຖ້າໂປເສີມຫຼໍ່ຮ້ານໝໍ. ໂອ້ ຖ້າຫຼໍ່ແລ້ວບໍ່ຕ້ອງເຮັດງານອີກ ກໍເອົາມາໂລດພີ່ນ້ອງ. ບັກຫູດຫຍິບໄມ້ຟາດຄ້ອງດັງເປັງ ເປັງ ທັນໃດນັ້ນ ຈາກຊາຍເສື້ອຂາດໜ້າຕາບໍ່ດີ ກໍກາຍເປັນໜຸ່ມຫຼໍ່ໃສ່ສູດເທ່ ເໝືອນເດີນອອກມາຈາກໂຄສະນານ້ຳຫອມ. ບັກຫູດສ່ອງເງົາໃນຄ້ອງ ຍິ້ມກວ້າງ ໂອ້ ມັນຫຼໍ່ໂພດ ຄືຈັ່ງແພັກເກັດຟຣີສັນຍະກຳ ບວກຟຣີສະກິນແຄ ແບບບໍ່ຕ້ອງຜ່ອນ 0% 10 ເດືອນ. ລິງຫົວເລາະລັ່ນ ເອົ້າ ຫຼໍ່ແລ້ວ ຢ່າລືມໄປສະໝັກຫຼິ້ນໜັງເດີ ບໍ່ຕ້ອງໄປຖາງປ່າໃຫ້ເມື່ອຍອີກຕໍ່ໄປ. ສຽງຄ້ອງດັງເປັງ ເປັງ ເປັງ ສາມເທື່ອ ສະເທືອນເທື່ອກັງວານ ກ້ອງສະຖານໄປທົ່ວຫຼ້າ. ບັກຫູດສາມເປົານັ້ນ ງາມຄືຈັນສ່ອງຟ້າ ແສງທອງວາບວິບວັບສ່ອງມາ ງາມດັ່ງຟ້າເທບພະບຸດ. ບັກຫູດເອີຍ ມື້ນີ້ມຶງຫຼໍ່ຄັກແທ້ ແສງທອງວາບວິບວັບສ່ອງມາດັ່ງເທບພະບຸດ. ຄ້ອງທີ່ມຶງຕີນະ ເປັນຄ້ອງວິເສດຂອງມຶງແມ່ນບໍ່? ແມ່ນແລ້ວອ້າຍ ຄ້ອງນີ້ແຫຼະ ຕີແລ້ວຫຼໍ່. ບໍ່ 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 ກູບໍ່ຢາກໄດ້ຄ້ອງ ກູຢາກໄດ້ໄມ້ຕີຄ້ອງຂອງມຶງນັ້ນນະ. ເອົາໄມ້ຕີຄ້ອງໄປເຮັດອີ່ຫຍັງ? ເອົາໄປຕີຫົວຄົນອີກຄົນ ເພື່ອຊິໄດ້ຫຼໍ່ເປັນຄູ່ແຂ່ງມຶງແດ່. ພໍ່ໃຫຍ່ແມ່ເຖົ້າເອີ້ນບອກຫຼານເຮົາໃຫ້ມາເບິ່ງ ສຽງຄ້ອງດັນສະຖານຂອງດີບ້ານເຮົາແທ້. ທຸກມື້ເພັງເດືອນແຈ້ງ ຄົນຟັງແຫ່ກັນມາ ຂໍພອນໃຫ້ໂຊກພາ ເຮືອນຊານໃຫ້ມັ່ງມີ. ສຽງຄ້ອງດັງກັງວານ ດັງກ້ອງໄກຮອດພົງໄພ ໝູ່ຜີປ່າດົງໃດ ກະຍັງຫຼຸດໄດ້ມາຟັງ ເທວະດາບົນຟ້າ ລົງມາພາໄດ້ເບິ່ງ ວ່າຍາມຄ້ອງກ້ອງດັງນັ້ນ ດຸດສຽງສະຫວັນແທ້. ບັກຫູດສາມເປົາຜູ້ງາມ ໜ້າໃສແຍ້ມສ່ອງ. ເປັນຫຍັງມຶງເຮັດໜ້າຕາເສຍດາຍຄັກແທ້? ບັກຫູດສາມເປົາເພິ່ນກະຫຼໍ່ຄັກຫຼໍ່ແນ່ ສຽງຄ້ອງເພິ່ນກະເປັນມົງຄົນ ມຶງວ່າບໍ່? ແມ່ນ ເພິ່ນຫຼໍ່ ແຕ່ກູເສຍດາຍ. ມຶງເສຍດາຍຫຍັງ? ເສຍດາຍວ່າມື້ນີ້ກູບໍ່ໄດ້ເອົາຖົງປຸຍມາ ວ່າຊັ້ນກູຊິກອບເອົາເພິ່ນໄປໄວ້ເຮືອນ. ເຮີ້ຍ ມຶງກະເວົ້າຄັກເນາະ. ຕີຄ້ອງດັງກ້ອງຮ້ອງ ສະທ້ານດັງກັງວານ ບໍ່ມີໃຜປຽບປານ ງາມຄັກແທ້ພໍ່ໜຸ່ມ. ສາວນ້ອຍຢືນຫົວກຸ້ມ ແອບຮູ້ສຶກເສຍດາຍ ສຽງຄ້ອງເປັນມົງຄົນ ດັງລັ່ນຊື່ນອຸລາ. ໝູ່ບ້ານສຸກສຳລານ ເຮືອນຊານຢູ່ລົມເຢັນ ຜູ້ເຖົ້າຈຶ່ງບອກເວັ້ນ ຢ່າໃຫ້ຫ່າງຄ້ອງນີ້ເດີ. ສຽງຄ້ອງເຈົ້າຄືດັງດີແທ້ບັກຫຼ້າ ຕີດີປານນີ້ ມື້ອື່ນມາຕີໃຫ້ພໍ່ໃຫຍ່ຈັກເທື່ອແດ່ເດີ. ໄດ້ຄັບພໍ່ໃຫຍ່ ພໍ່ໃຫຍ່ຊິໃຫ້ຜົມຕີຫຍັງຄັບ? ຕີໄລ່ຜີ ຫຼື ຕີໄລ່ໃຫ້ມັ່ງມີຄັບ? ບໍ່ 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 ຕີໄລ່ໄກ່ໃຫ້ພໍ່ນີ້ລະ ພໍ່ຂີ້ຄ້ານໄປໄລ່ມັນ. ພະຍາກັບບັກຫູດຊາຍງາມ ພິກສະຕາຄືນວັນ ຄົນທັງເມືອງເລີຍງາມຄັກ ຍ້ອນຄ້ອງສັກສິດສຽງດັງ ໂອ້ຍ ຟັງແລ້ວຈັ່ງມ່ວນຫູ. ອາມາດ ນີ້ມັນກະດົນລະເດ້ ທີ່ລູກສາວຂອງເຮົາເນ່ຍ ໄປຢູ່ນຳບັກຫູດຜູ້ຮ້າຍນັ້ນ ໄປຢູ່ໃນປ່ານຳກັນນະ. ເຈົ້າໄປຊອກເບິ່ງກ່ອນນະ ວ່າມັນຍັງຢູ່ດີບໍ່ ຫຼືວ່າມັນຕາຍໄປດົນແລ້ວ. ພະຍາຄ່ະ ຂ້ານີ້ແມ່ນອາມາດຜູ້ທຸກຍາກຄັກຍາມນີ້ ຄວາມຝັນຍັງລິບຫຼີ ຢາກຊິຂີ່ຢູນິຄອນ ຍ່າງມາໄກກະພໍຈົ່ມ ແດດກະຮ້ອນຝົນກະຫຼາຍ ມາຮອດເຮືອນບັກຫູດທີ່ມັນປູກຢູ່ໃນປ່າ. ຈັ່ງວ່າແຕ່ເຫັນໜ້າ ແມ່ນຜູ້ຂ້າເຫັນໃຜ ຜູ້ໃຄ່ໆຢູ່ຫັ້ນຫຼໍ່ປານດາລາ ເອົາໄປບອກທ່ານພະຍາກ່ອນໜ້າ ວ່າຂ້ອຍເຫັນແມ່ນແນວນີ້. ພໍ່ພະຍາ ພໍ່ພະຍາ ຂ້ອຍໄປປ່າເຫັນຜູ້ບ່າວໜ້າຄົມເຂັ້ມ ປານວ່າພະເອກລະຄອນ ຫຼໍ່ຄັກ ຈົນໃຈຂ້ອຍສັ່ນ ມັນຕ້ອງແມ່ນບັກຫູດແທ້ໆ. ເອົາໆໆ ອຳມາດ ເຈົ້າຝັນກາງເວັນບໍ? ຜູ້ຫຼໍ່ກໍມີແຕ່ກູນີ້ຕົວະ. ຫູດຫຼໍ່ແທ້ ບໍ່ແມ່ນວ່າຝັນໄປ ພະຍານັ້ນກໍຢາກລອງ ຢາກແຍງເຫັນນ້ຳຕາເຈົ້າ ເລີຍພາກັນຍ່າງເຂົ້າລັດປ່າດອກໜາທຶບ ເຫັນບັກຫູດຊາຍງາມ ຢືນຫຼໍ່ລ່ຳຢູ່ທາງໜ້າ. ຜິວກະນຽນບໍ່ແພ້ຜູ້ດີ ຕາຄົມຄືໄຟສ່ອງຟ້າ ປາດ ແມ່ນບັກຫູດມັນຫຼໍ່ແທ້ວະ. ຫູດ ແມ່ນເຮັດຈັ່ງໃດກໍວ່າ ຄືບໍ່ຫຼໍ່ຂຶ້ນແທ້? ໂອ້ຍ ຂ້ອຍກະຕີຄ້ອງດັງເປ້ງໆນີ້ລະເນາະ ສ່ຳນີ້ກະຫຼໍ່ແລ້ວ. ບໍ່ໄດ້ການ ບໍ່ໄດ້ການ ຕີໃຫ້ກູນຳກັນນະ. ເທື່ອນັ້ນ ບັກຫູດກໍຕີຄ້ອງດັງເປ້ງໆ ສຽງກ້ອງສະທ້ານທົ່ວດົງພົງພີ. ຕີຄ້ອງດັງເປ້ງ ພະຍາຫຼໍ່ແທ້ ຄົນເຖົ້າກະຄັກແທ້ ບໍ່ແພ້ໜຸ່ມນ້ອຍ. ເມຍເບິ່ງ. ອ້າວ ນີ້ແມ່ນໃຜລະ? ພະຍາເຮົາຫາຍໄປໃສ? ເບິ່ງຕິນະ ບໍ່ມີໃຜບອກຂ້ອຍເລີຍວ່າມື້ນີ້ຊິມີໄອດອລມາ. ໄປເອົາກຸດຊັນມາກັນນະ ຂ້ອຍຊິຕົບດັງປັບໆໆ. ໂອ້ຍເນາະ ວ່າແມ່ນຫໍລົງຈອດບາດນີ້. ເມຍເອີຍ ນີ້ລະຂ້ອຍ ນີ້ລະພໍ່ພະຍາຂອງເຈົ້າ. ບໍ່ແມ່ນຜົວເຈົ້າກະຊິແມ່ນຜູ້ໃດ? ຄ້ອງສັກສິດຕີໃຫ້ຫຼໍ່ໃສໆເດີເມຍເອີຍ. ໂອ້ຍ ຜົວຂ້ອຍຕິນີ້ ແມ່ນໄປເຮັດຈັ່ງໃດມາ? ມື້ນີ້ຄືຫຼໍ່ຄືພະເອກໜັງໄທແທ້. ຫູດເອີຍ ເຈົ້າກະຕີຄ້ອງໃຫ້ເມຍຂ້ອຍນຳແດ່ຈັກເທື່ອແດ່. ໄດ້ເລີຍພະຍາຄ່ະ. ເທື່ອນັ້ນ ບັກຫູດກະຕີຄ້ອງເປ້ງໆ ເມຍພະຍາກະກາຍເປັນສາວແຊບ ງາມຄັກຄືດາລາ. ໂອ້ຍ ເມຍກູຄືຊິເປັນນາງງາມກະມື້ນີ້ລະ. ເມຍພະຍາສວຍແທ້ ງາມຄັກກວ່ານາງຟ້າ ສາວໄວ 45 ກະຄືສາວ 20 ອ່ອນ. ບັກຫູດເລີຍຕີຄ້ອງເຄາະເປ້ງໆໄປທົ່ວແດນ. ຄົນໃນເມືອງສຸດແສນຍິນດີ ເທິງປື້ມປິມ ງາມກວ່າສິມເທິງພະເວດ ເຮັດດີຮ້າຍແມ່ນຕີຄ້ອງ. ໂຮໂຮໂຮ ເມືອງເຮົານີ້ຄືເວທີນາງງາມໂລກແທ້. ໂອ້ຍ ກະເມື່ອກ່ອນບ້ານເມືອງເຮົານະຕິ ໂຊມໆ ຍ່າງໄປໃສກະບໍ່ຈະເລີນຕາ. ບັດນີ້ຄືແລ້ວ ຍ່າງໄປໃສໃຜກະງາມ ຍ່າງຕະຫຼາດກະວ່າແມ່ນພົມແດງ. ເທື່ອນັ້ນ ບັກຫູດຕີຄ້ອງກ້ອງເມືອງງາມແທ້ ຄົນເຖົ້າກະຄືໜຸ່ມ ຄົນສາວກະຄືດາລາ ປານຢູ່ເທິງຊັ້ນຟ້າ ສຸກອຸລາທົ່ວລາຍລ້ອມ. ໂອ້ຍ ລຳເລື່ອງກອນຕອນສຸດທ້າຍ ບັກຫູດສາມເປົາໜ້າໃສກ້ຽງປະລ່ອນ ພ້ອມຊາວເມືອງກະລຳຟ້ອນ ກາຍເປັນຄົນຮູ້ຜູ້ງາມ. ໂຊກຊະຕາພາປ່ຽນກຳ ຍ້ອນນຳຄ້ອງມາປ່ຽນຄົນ ຕີຂຶ້ນມາສຽງຈົນໆ ກາຍເປັນໜຸ່ມສາວກ້ຽງ ດ້ວຍພຽງສຽງເຄາະນຳຄ້ອງ ຮ້ອງດັງເປັງເປັງ. ປ່ຽນແຕ່ຫົວເບິດຕີນເທົ້າ ສວຍງາມເກົ້າສູ່ຄົນ ຊາວບ້ານພົ້ນຈາກການແກ່ຊະລາ ຊາວເມືອງກະຫັນສາດີດາທົ່ວເມືອງບ້ານ ຍ້ອນວ່າການທີ່ບັກຫູດນຳຄ້ອງມາແກ້ໄຂ ຈາກເລວຮ້າຍກາຍເປັນດີ ຄົນກະມີເນາະຄວາມສຸກ ໄດ້ຄວາມທຸກມາທາມທຽບ ຈາກຄວາມງຽບກະຫັນສາ ສ່ວນບັກຫູດກະໄດ້ສົມໃຈປາດຖະໜາ ໄດ້ຄອງຮັກກັບພະລິຍາ ຕາບວ່າເຖົ້າຕາຍຈ້ອຍ. ພີ່ນ້ອງເອີຍ ນີ້ລະນາຊີວິດຄົນເຮົາ ບໍ່ມີພອນອັນໃດທີ່ຢັ້ງຢືນ ແລະ ວິເສດໄປຫຼາຍກວ່າຜູ້ທີ່ມີຈິດໃຈອັນດີງາມ. ຄົນໂລກຍ່ອມໄດ້ຮັບແຕ່ກຳ ແລະ ຜົນຮ້າຍ. ແມ່ນຊິມີຂອງວິເສດຂະໜາດໃດກໍບໍ່ຊ່ອຍ. ຫາກເວົ້າເຖິງຄົນດີແລ້ວ, ຕໍ່ໃຫ້ໄຮ້ເວດມົນກໍຊິຢູ່ດີມີສຸກດ້ວຍໃຈອັນບໍລິສຸດ. ຄວາມງາມນັ້ນມັນບໍ່ທົນ, ຢ່າຫຼົງລືມຮູບຈົນລືມໃຈແທ້. ງາມພາຍນອກບໍ່ຖາວອນ, ງາມພາຍໃນຕ່າງຫາກທີ່ຢູ່ໄດ້ນານ. ຖ້າມີຄ້ອງຄືບັກຫູດກະຢ່າໃຫ້ຕີບໍ່ເບິ່ງຫຼາຍ, ດຽວຄົນງາມຫຼົງໂຕ ເມືອງຊິວຸ່ນວາຍ. ໂອ້ຍ ງາມໃຈບໍ່ມີເສື່ອມ ກະຄືງາມໃຈດີມີເມດຕາເດີພີ່ນ້ອງເອີຍ. ສະນັ້ນແລ້ວ ຄວາມງາມຢູ່ບໍ່ນານ ບໍ່ທົນທານເທົ່າຄວາມງາມຄວາມດີເດີພີ່ນ້ອງເອີຍ. ອິອິ ເອົ້າ ບັດນີ້ມາຟັງສອຍ ໝໍລຳຕ້ອງຄູ່ກັບໝໍສອຍ. ສອຍ ສອຍ ພີ່ນ້ອງຟັງສອຍ ນົກແຕ້ໆບິນຂ້າມສາຂາພາສາໄທ. ຜູ້ໃດຢາກເຫັນຂອງໃຫຍ່ ໃຫ້ມາເບິ່ງເດັກເອກໄທເດີ. ໂອ້ຍ ແມ່ນຫຍັງລະຍາຍ? ໜ້າ ໜ້າໃຫຍ່. ໂອ້ ໂອ້ ໜ້າໃຫຍ່ ກະວ່າແມ່ນຫຍັງ? ຂ້ອຍສອຍນຳແດ່ ຂ້ອຍຊິສອຍຍີ່ປຸ່ນປະສົມໄທໃຫ້ຟັງເດີ. ສອຍ ສອຍ ເອມິ ຟູກະດະ ໄອກະ ວາຊາບິ ຊາຊິມິ ອຸສໂມໂຕະ ໂອໂອ ໂອມາກາເສະ ອີເບບີ ສຸວັນນີ ແນນນີ ແລະ ເດຍລອງ ພໍແຕ່ຖືກເຂົາຍອງ ອິຄຶ ອິຄຶ ອິຕາຍ ອິຕາຍ. ໂອ້ຍ ຊຸມບ້າ ສອຍຜີບ້າຜີບໍ ພໍ ພໍ ກູຊິສອຍເອງ ມັນຊິບໍ່ຈົບ. ສອຍ ສອຍ ພີ່ນ້ອງຟັງສອຍ ນົກແຕ້ໆບິນຂ້າມປາຍຟ້າ ມາສົ່ງເຈົ້າໄວ້ສ່ຳນີ້ລະ ປາຍຟ້າ ອ້າຍຂໍລາແລ້ວ.